हेलो सांग मैंने देखिपे जाऊे बालिया डैम बुलवा बालिया डैम जब बुलवाई जाऊे देखिए आमर बिटू बाबू साइकेल चलाऊँ एत गरम से गामछा उड़ी साइकेल चलाऊँ आम तो ये जाऊे बालिया डैम गाधेवाई गाधेवा बेले बालिया डैम भिड करवा आपण मानक भी देखा आम ए जाऊे बालिया डैम बुलवाई आपण मैंने भी तो आसुवे बालिया डैम बुलवाई तो आम आज कहीजे बालिया डैम गाधे आसवा तेणुक आम दुई सांग जाऊे बिटू आऊे बालिया डैम बुलवा आम साइकेल जाऊे साइकेल गड़ुची आम जाऊे साइकेल जाऊे तो चली आम आगे बालिया डैम पहुँचवा आपण मान देखा केमी पानी कृष्ण गाधेवाई आसवे आपण मैंने भी बुलिकी जाइए तो आम जाऊे पहुँची देखिपे देखिपे आम एम आंबडाड़ी घाटी पहुँची जाइए तो घाटी रे आज्ञा साइकेल चल बिटू उठेला तार पेंट फाड़गला आपण मैंने कौन करेंगे साइकेल से चलाऊँगी मु बसी तो चलला बेले पेंट फाटीगला कौन करवा देखिपे ये आम पहुँचीगला आमडाड़ी छक आम ए पहुँची आमडाड़ी छक तो सी बिटू थकीगला साइकेल चल चल तो मुझे चलेबी देखिपे ये कैमरामैन हम देख बसटा जाऊँगी आम को देखी हाई हाई कर दे आम बालिया जावा बेले रास्ता सहित दृश्य देखु कि समझते आमर अंडा बाबू साइकेल चलाउछन्ति आम जाऊँ बालिया भाई कहते आस मोर सागर टे कंटेस्ट लगी जाऊ पार से आमर अंडा बाबू आउन मुह कंपिटिशन लगी देख देख आम अंडा बाबू केमती गाड़ी चलाउछन गाड़ी नहीं बा आम साइकेल जाऊे देखुन के उड़ी उड़ी जाऊे आम अंडा बाबू राइडर से आम खाली उड़ी उड़ी जाऊे डैम जाऊा रास्तार सिलु बाबूर साइकेल खराब हो गला तुम्हें देखु एवं साइकेल दुकान को जाऊे बाकी साइकेल दुकान बंद अच्छे आज्ञा खुला अच्छे अंडा बाबू पारा सब देखी पाँच से आम साइकेल दुकान ए पहुँची गले साइकेल दुकान साइकेल टी सजेदे देखिपे आम गाड़ी केते बढ़िया गाड़ी रे जाऊथिले जावा अवस्था रे खराब हो गला ना देख यहाँ साइकेल दुकान दृश्य आम मौसा साइकेल से जो देख बालिया डैम आम पहुँची जाए बालिया डैम जा रास्तार दृश्य बालिया डैम जाऊे एपटर दृश्यटा देख ये आगे देखते बालिया डैम यहाँ आउ टे पहुँची गले आम बालिया डैम जाऊ रास्तार दृश्यटा यहाँ देख बालिया डैम पानी केनाल आउ टे जस्ट आगे अच्छी बालिया डैम आम जाऊे गाधेवा मजा मस्ती टे करवा आम गला बेले गोटे रास्तार बालिया डैम जा रास्तार गोटे बण पाई शिमिड़ीपाल आम शिमिड़ीपाल बण साइड जाऊे देख बण दृश्य ये बाघ भालू सब अच्छे संध्या बेला आम देखे देख आउ टे आम पहुँची जा देखो बालिया डैम साइड दृश्य आई देखु पानी बुझे यहाँ देखो बालिया डैम आगे अच्छे यहाँ आम ए जाऊे आउ टे पहुँची गले बालिया डैम रे एबे कई लोक आसी ना आउ टे बेलू आसवे यहाँ देख बालिया डैम दृश्य आम पहुँची गला यही देखो आगे अच्छा किसी लोक जाऊँ देखो बालिया डैम जा बेले रास्तार दृश्य किभली यहाँ देखो बालिया डैम आम बालिया डैम पहुँचे आर दृश्य देखा देखो बालिया डैम पहाड़र दृश्य शिमिड़ीपाल आपण मैंने आसिले भी देखिए जाइए आपण बालिया डैम आसी कमेंट कहे ये देखो बालिया डैम दृश्य शिमिड़ीपाल आपण आसिले जब कमेंट लिखे बालिया डैम पहुँची गले पहुँची गले आम बालिया डैम ए
ଏବେ ବାଲିଆ ଡ୍ୟାମ୍ ଉପରକୁ ଯିବା। ଆଇନା ତୁ ଆମେ ବାଲିଆ ଡ୍ୟାମ୍ ଏବେ ଯାଉଛେ। ଦେଖନ୍ତୁ ବାଲିଆ ଡ୍ୟାମ୍ର ଦୃଶ୍ୟ, ପାଣିକୁ ଆମେ ଓହ୍ଲିଗଲେ। ଦେଖନ୍ତୁ ବାଲିଆ ଡ୍ୟାମ୍ର ଦୃଶ୍ୟ, ଆମେ ଗାଧେଇବା ଆଉ ଟିକେ ବେଳେ। ଦେଖନ୍ତୁ ବାଲିଆ ଡ୍ୟାମ୍ କେତେ ପାଣି ଦେଖୁଛନ୍ତି ତ ବାଲିଆ ଡ୍ୟାମ୍ରେ। ଆଉ ଆପଣ ଯଦି ଆସିଥିବେ କମେଣ୍ଟରେ ଲେଖିଦେବେ, ଲାଇକ୍ କମେଣ୍ଟ ଟିକେ ସେୟାର କରିଦେବେ। ଏଇଟା ଦେଖ ଆମ ଅଣ୍ଡା ବାବୁ ଆସୁଛି, ଗାଧେଇବ ପିଲା। ହଁ ମୋର ଏ ଛୁଟା ବି ଆମର ବାଣ୍ଟା ବି ଯାଉନି। ବାଲିଆ ଡ୍ୟାମ୍ର ଦୃଶ୍ୟ, ଆମେ ଏବେ ଉପରେ ଡ୍ୟାମ୍ ଉପରେ ଚାଲିଛେ। ପାଣି ଟିକେ କମ୍ ଅଛି, ସେଇ ନାଇକି ଏଇନା ପାଣି ଟିକେ କମ୍ ବହୁଛି। ଆଉ 2 ଦିନ ପରେ ବର୍ଷା ଦିନ ଆସିଯିବ, ସେତେବେଳେ ଭଲ ଦେଖାଯିବ। ଏବେ ପାଣି କମ୍ ଅଛି, ସେଥିପାଇଁ ଭଲ ଟିକେ ଦେଖା ଯାଉନାହିଁ। ଏଇଠି ଦେଖ ଆଗରେ ମାଛମାନେ ଖେଳୁଛନ୍ତି କେମିତି ବାଲିଆ ଡ୍ୟାମ୍ରେ। ଆଉ ଆପଣ ତ ଦେଖୁଛନ୍ତି ବାଲିଆ ଡ୍ୟାମ୍ର ଦୃଶ୍ୟ। ଏଇଠି ଦେଖ ଉପରେ ରାଜା ଘର ଏଇଠି ଅଛି, ଏଇ ଉପରେ। ଏଇଠି ଆଗରେ ରାଜାମାନେ ରହୁଥିଲେ, ଏଇନା ଆଉ ରୁହନ୍ତି ନାହିଁ। ଆଗରେ ରହୁଥିଲେ, ଏବେ ଆଉ ରୁହନ୍ତି ନାହିଁ। ସେଥିପାଇଁ ଆମେ ବାଲିଆ ଡ୍ୟାମ୍ ବୁଲିତେ ଆସିଛେ। ସେଠି ଆମେ କାଲି ଯାଇଥିଲେ, ବାକି ଆଜି ଆଉ ଯିବାନି। କାହିଁକିନା ମୋ ସାଙ୍ଗଟା କହୁଛି ଆଜି ଏଇଠି ଗାଧେଇକି ପଳେଇବା ଘର। ତା ସାଇକେଲଟା ଖରାପ ହେଇଯାଇଛି ତ, ସଜେଇତେ ହେବ। ସେଥିପାଇଁ ଆଜି ବାଲିଆ ଡ୍ୟାମ୍ ଯିବାନି। ବାଲିଆ ଡ୍ୟାମ୍ ଆସିଛେ, ଆଉ ରାଜା ଘର ଯିବାନି ଆଜି। ଦେଖୁଥିବେ ଲୋକମାନେ ଆସିକି ଫଟୋ ଉଠାଉଛନ୍। ଏଇ ସାଇଡ଼୍ରେ ଟିକେ ପାଣି ବହୁଛି ବେଶୀ, ସେଥିପାଇଁ ଏଇ ସାଇଡ଼୍ରେ ଭଲ ଦେଖାଯାଉଛି। ଆମେ ଆସିଛେ ବୁଲିତେ, ଗାଧେଇବା ବି ଆଉ ପଳେଇବା। ଅଣ୍ଡା ବାବୁ ଦେଖ କେମିତି ତା ଜାମା ପ୍ୟାଣ୍ଟ ସବୁ ଖୋଲି ଦେଇ ଡନ୍ ଭଳିଆ ଆସୁଛି। ଏଇ ଦେଖ, ଏହା ହେଲା ଆମ ସିଲୁ ବାବୁ। ହ୍ୟାଲୋ ଗାଇସ୍, ଦେଖ ଏଇନା ଆମେ ଗାଧେଇବା। ଏଇଠି ପହଞ୍ଚିଗଲେ ଆମେ ଶୁଛୁ, ଆମେ ଗାଧେଇବା। ଏଇଟା ସିଲୁ ବାବୁ ବି ପହଞ୍ଚିଗଲେ। ଏଇଟା ଦେଖ ଆମ ଅଣ୍ଡା ବାବୁ। ଏ ଦେଖ ସିଏ ଏଇନା ପୁରା ରିସମରେ ଅଛି ଗାଧେଇବ କହି। ସେ କାଲି ଗାଧେଇଥିଲାନି, କାଲି ମୁଁ ହିଁ ଏକଲା ଗାଧେଇଥିଲି। ଏଇଠି ଗାଧେଇଥିଲା କାଲି, ସେ ଆଜି ଗାଧେଇବ କହି ପୁରା ରିସମରେ ଆସୁଛି। ଆପଣଙ୍କ ଆଡ଼େ ଯଦି ଆସି ଗାଧେଇଥିବେ କହିବେ କମେଣ୍ଟରେ। ଗାଧଉଛନ୍ ଯାବେ ଗାଧା। ହଁ ସିଲୁ ବାବୁ ଗାଧଉଛନ୍ ବାଲିଆ ଡ୍ୟାମ୍ରେ। ଆମେ ଗାଧେଇବା ପାଇଁ ଆସିଥିଲେ। ଏ ଦେଖ ଅଣ୍ଡା ବାବୁ ଗାଧଉଛୁ। ଏବେ ମୁଁ ଏଇନା ଗାଧେଇବି ବାଲିଆ ଡ୍ୟାମ୍ରେ, ସିଏ କ୍ୟାମେରା ଧରିବ। ଏଇନା ବାଲିଆ ଡ୍ୟାମ୍ରେ ଗାଧେଇବା। ବାଲିଆ ଡ୍ୟାମ୍ର ମଜା ଦେଖିବା, ଦୃଶ୍ୟ କେମିତି ଡାଇ ମାରବା। ଆହୁରି କେତେ ପିଲା ଗାଧଉଛେ, ଆମେ ବି ଗାଧଉଛେ। ଏଇ ଦେଖ ପିଲାଟା ଜାମ୍ ମାରୁଛି। ଏଇ ଦେଖ ପିଲାଟା କେମିତି ପହଁରୁଛି। ପହଁରା ଶିଖିଛ କି ତୁମେ ଭାଇମାନେ? ପିଲାଟା କେମିତି ପହଁରୁଛି ଦେଖ। ପିଲାଟା ତଳେ ତଳେ ଆସିବ। ଏଇଠି ଦେଖ ବାହାରିବ ଏବେ। ଏଇଠି ଦେଖ, ଦେଖିପାରୁଥିବେ ଏଇ ବିଟୁ ଆମର ଗାଧଉଛି ଏଇ ମାଲା ଡିଆଁ। ଆମେ ବର୍ତ୍ତମାନ ଆସି ପହଞ୍ଚି ଯାଇଛେ ବାଲିଆ ଡ୍ୟାମ୍ରେ। ଇଏ ଗାଧଉଛି, ଦେଖିପାରୁଥିବେ। କେତେ ଲୋକ ଆସୁଛନ୍ତି ଗାଧୋଇବା ଲାଗି। ୟାର ଆଜ୍ଞା ଗାଧେଇବା ହେଇଗଲା। ଦେଖିପାରୁଥିବେ ଇଆଡ଼େ ଏତେ ଲୋକ ନାହାନ୍ତି। ଏଇଠି ଇଏ ଗାଧଉଛି ଖାଲି। ଡରକାଟା ଉପରକୁ ଯାଉନି। ଉପରକୁ ଯା, ଉପରକୁ ଯା। ଦେଖିପାରୁଥିବେ, ତାକୁ କହିଲି ଉପରକୁ ଯା, ସେ ଉପରକୁ ଯାଉଛି ଡିଆଁ ମାରିବା ଲାଗି। ଯା ଜଲ୍ଦି ଯା।
ଉପରକୁ ଯାଇଛି ଡିଆଁ ମାରିବା ଲାଗି। ଏଇ ଦେଖନ୍ତୁ ଉପରୁ ଡିଆଁ ମାରିଲା। ହେଲା ନା ଆଉ ଥରେ ଏତିକି ହଉ ଦେଖିପାରୁଥିବେ। ଏବେ ଆମେ ଗାଧେଇବା। ସିଲୁ ବାବୁ ଏଇନା ସାବୁନ ମାଖୁଛି, ତାପରେ ଗାଧେଇବ। ଦେଖ କେମିତି ସାବୁନ ମାଖୁଛି ପୁରା ପୁରା ସ୍ୟାଣ୍ଟ ସ୍ୟାଣ୍ଟ ବାସ୍ନା ହେଉଛି କହୁଛି ସିଲୁ ବାବୁ ଆମର। ଦେଖ ପାଲା ଟାଇମ୍ରେ କେତେ ପିଲା ଗାଧଉଛନ୍ତି। ହେଇଆ ଦେଖ ଆହୁରି ସିଆଡ଼େ ପିଲା ଗାଧଉଥିଲେ, ଏଇନା ପଳେଇଲେ। ସେଇଆ ଏଇନା ଆହୁରି ଗାଧେଇବା। ରଖ ଦେଖ ଏଇନା ଆମର ମାଇଚିଆ ବାବୁ କେମିତି ମୁଣ୍ଡରେ ଧାଣ୍ଡି ହେଉଛି। ସେ ତ ଡରୁଛି ଗାଧୁଟା। ଦେଖ ଏଇନା ଡିଆଁ ମାରିବ ବାବୁ। ଏଇ ଦେଖ ଏଇନା ଆହୁରି ଉଠିଯିବ ଦେଖିବ ମାଇଚିଆ ବାବୁ। ଏଇଟା ଦେଖ ଆମର ସିଲୁ ବାବୁ। ଏଇ ଦେଖ ଉଠିଗଲା, ଛିଡ଼ି ହେଇଗଲା ଏଇନା ଟିକେ। ଦେଖିପାରୁଥିବେ ଏବେ ବିଟୁ ସାବୁନ ମାଖି ଗାଧଉଛି। ଯାର ଗାମଛାଟା ଚିରି ଯାଇଥିବାରୁ ପ୍ୟାଣ୍ଟ ସାର୍ଟ ଆଣିଛି ଯେ ପ୍ୟାଣ୍ଟ ସାର୍ଟ ଗାଧୋଇ ଉଦା କରିବନି, ଜାଣିପାରିବେନି ବୋଲି ଘରେ ଇଏ ଗାମଛା ପିନ୍ଧି ଗାଧଉଛି। କେମିତିକା ଦୃଶ୍ୟ ଆପଣ ଦେଖିପାରୁଥିବେ। ବାଲିଆ ଡ୍ୟାମ୍ ବୋଲି ଗୋଟେ କଥା ସେ ବୁଲତେ ଆସିଛି, ତାପରେ ସେ ଗାମଛା ପିନ୍ଧି ଗାଧଉଛି। ଇଏ କ'ଣ କେମିତିକା କଥା। ଏବେ ଦେଖିପାରୁଥିବେ ସେ ଡିଆଁ ମାରିବାକୁ ଯାଉଛି। ଭାଇ ଉଠ ଭାଇ ମରିଯିବୁ। ବାଲିଆ ବନ୍ଧରେ ଏବେ ପାଣି କମ୍ ଅଛି, ସେଥିପାଇଁ ଏଠି ନହେଲେ ପାଣି ଫୁଲ୍। ଆଉ 2-3 ମାସ ପରେ ପାଣି ବେଶୀ ହେଇଯିବ, ତାପରେ ଭଲ ଦେଖାଯିବ। ସେତେବେଳେ ଆଉ ଥରେ ଆସିବି ବ୍ଲଗ୍ କରିବି, ଆପଣମାନଙ୍କୁ ବି ଦେଖାଇବି। हेलो गाइस, एबे आमे गाधे सारे एबे बालिया डैम को पलाऊे। देख बालिया डैम दृश्य तल आड़ एमती देखा आम गाधे सारे आम पलैबू ये रोचे। हेलो गाइस, आमे एबे बालिया डैम आसते गाधे सारीचे, एबे आमे घर को पलाऊे। हेलो गाइस, आमे आसी गाधेवा लगी, एबे गाधे सारे बालिया डैम रे, तो एबे आमे घर को पलैबा। हेलो गाइस, एबे आमे गाधे सारे एबे आमे घर को जीवा।
ପୁଣି ଆଉ ଥରେ ଆସିଲେ ପୁଣି ଦେଖା ହବ।